بسم اللہ الرحمن الرحیم۔ ཏེ་ནེ་དེ་རིང་མི་ཌི་ཡ་པ་ཚང་མ་ལ་ཏེ་ནེ་ང་ཞའི་ཆུ་ཤོད་ལ་ཀ་ཝ་རེཇ་ཅོ་ཡ་སྐྱོད་ཅེས་པ་ཆུ་ཤོད་དི་མི་མང་སི་ཚབ་ཞུས་ཏེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། བདེན་པ་ཏེ་ནེ་མདང་དེ་རིང་ཡ་ཏེ་ནེ་ང་ཏང་སྟུ་ཌེནྚ་གུན་ག་ཟུག་ལས་འགུལ་ཞིག་ནང་ཤ་མིལ་ཆ་རུག་ཏེ་ཕི་ཡ་དེ་རིང་ང་ཞ་འགོ་པ་ཆུ་ཤོད་ཡོག་མེ་འགོ་པ་ཏེ་ནེ་ཆུ་ཤོད་གོང་མེ་འགོ་པ་ཏེ་ནེ་ཆུ་ཤོད་ཤམ་མ་ང་ཞ་ཚང་ཀའི་ཆིག་སྒྲིལ་ལ་ཏེ་ནེ་ཨི་སོ་ཤལ་མི་ཌི་ཡ་ཀ་མི་ཡོང་ཁ་མེད་སོང་། ཏེ་ནེ་ང་ཞའི་ཡུལ་བི་ནང་ཏེ་ནེ་ཨི་ཌྲགས་ནང་བསྟུན་ཏེ་ཏེ་ནེ་ཨི་ཟུག་ན་ཤེ་ལི་ཅིས་གུན་ང་ཞའི་ཡུལ་ལི་ནང་ག་ཟུག་ང་ཞ་ཕོ་རེསྚ་བཱག་ཟེར་ར་ཙོགས་ག་ཟུག་ང་ཞ་ཏེ་ནེ་དུ་ཅིག་ཟེར་ར་ཙོགས་པིག་ནིག་སི་པོཊ་རིག་ཡོད་པིན། ཏེ་ནེ་ཏེ་པིག་ནིག་སི་པོཊ་གུན་ནི་ནང་ཨི་ཟུག་ལས་འགུལ་གན་ད་རིག་ང་ཞ་ཏེ་ནེ་དག་ས་སི་ཀུ་རི་ཊི་པེ་ཨ་ཟུག་གི་ཧེ་སབ་བི་ཀ་ང་ཞ་ཚོར་ཅེས་པི་ཀ་ང་ཞའི་ཨིན་ན་ཡུལ་བི་ནང་ཡོངས་ཏེ་ཨི་ཚང་མ་ཅོ་ཅེས་པི་ཀ་ང་ཞ་དེ་རིང་སོ་ཤལ་མི་ཌི་ཡ་ཀ་མི་ཡོང་ཁ་མེད་སོང་། ཏེ་ཕི་ཡ་ང་ཞའི་དེ་རིང་ཨི་སོ་ཤལ་མི་ཌི་ཡ་བརྒྱུད་དེ་ང་ཞའི་ཐག་བཅད་ང་ཞ་འགོ་པ་ཚང་ཀའི་ཕྱོགས་ནེ་ཐག་བཅད་ནན་ཏེ་ཨིན། ང་ཞའི་ཡུལ་ལ་པིག་ནིག་ཟེར་ར་ཙོགས་ཏེ་ནེ་ཨི་ཟུག་ག་ཏེ་ནེ་ཨིན་ཇོའི་ཟེར་ར་ཙོགས་ལ་བིལ་ཀུལ་ཐག་བཅད་དེ་ང་ཞའི་ཡོང་བཅུག་ཅེས་མེན། ཅི་ཟེར་ན་ང་ཞའི་ཨི་བོ་ཏེ་ནེ་པུ་ལིས་ལ་ང་ཞའི་ཨི་བོ་ཞུ་ལོན་ཕུལ་ཏེ་ཡོད། ཏེ་ནེ་དེ་རིང་ང་ཞའི་མི་ཌི་ཡ་བརྒྱུད་དེ་ཏེ་ནེ་མི་མང་ལ་ང་ཞའི་ཨི་བོ་ཤང་སྐུལ་ཏེ་ཨིན། ཅི་ཟེར་ན་དེ་རིང་ང་ཞའི་ཨི་བཱག་གུན་ནི་ནང་ཨིབ་ས་ཟེར་ར་ཙོགས་ང་ཞའི་དུ་ཅིག་གུན་ནི་ནང་ཨིབ་ས་ཟེར་ར་ཙོགས་མ་མང་པོ་ཇ་ག་ཏེ་ནེ་ཨ་ཟུག་སོང་པ་སང་ལེ་ན་ཉེ་མོ་རིག་སོང་པ་སང་ཨི་ཇ་ག་གུན་ནི་ནང་མ་རིག་ཡོང་དུག་ཟེར་ཁན་བོ་དེ་རིང་པུ་ར་ངོ་ནི་ནི་ནོག། ཏེ་ཕི་ཡ་ང་ཞའི་ཐག་བཅད་དེ་ང་ཞའི་འགོ་པ་ཚང་ཀའི་ཐག་བཅད་དེ་ཏེ་ནེ་ང་ཞའི་ཐག་བཅད་ནན་ནི་ཨིན། ང་ཞའི་ཡུལ་ལ་པིག་ནིག་ཟེར་ཁན་བོ་ཆུ་ཤོད་ཡོག་མའང་ཅོ་བཅུག་ཅེས་མེན། ཆུ་ཤོད་ཤམ་མའང་ཅོ་བཅུག་ཅེས་མེན། ཆུ་ཤོད་གོང་མའང་ཅོ་བཅུག་ཅེས་མེན། ཏེ་ན་འོ་ན་འབྲེལ་ཏེ་ང་ཞའི་ཏེ་ནེ་ཡུལ་བ་གན་ད་ཅོ་རུག། ཀའོ་ང་ཞའི་ཤ་ཤི་ཟམ་པ་ལ་སྟུ་ཌེནྚ་མ་མང་པོ་བོ་ལན་ཊི་ཡར་ཡོངས་སེ་ཁྱིམ་ས་ཚང་མ་ཕངས་སེ་དེ་རིང་ཡང་ད་མ་ནེ་ལྟ་འདོད་མེད་ཁན་ཅོས་སེ་དུག། ཏེ་ན་ཙོགས་ལ་ང་ཞའི་སྤུར་ཁང་ཟེར་ར་ཙོགས་ཀམ་པའུནྜ་ཝ་ལིང་དང་ཙོགས་ཏེ་འོ་ནི་རྒྱ་བོ་ལ་ཕངས་སེ་དུག། ཀ་བུ་སྟན་ཟེར་ར་ཙོགས་ཏེ་འོ་ནི་རྒྱ་བོ་ལ་ཕངས་སེ་དུག། ཏེ་ནེ་མ་ནེ་བདེན་པ་ཏེ་ནེ་དེ་རིང་ང་ཞ་ཏེ་ནེ་སོ་ཤལ་མི་ཌི་ཡ་ཀ་མི་བིང་ཁ་མེད་སོང་། དེ་རིང་ང་ཞ་ལ་ཅར་སོང་སྟེ་དེ་རིང་ང་ཞ་སོ་ཤལ་མི་ཌི་ཡ་ཀ་བིང་སེ་ཨིན། ཏེ་ཕི་ཡ་ངས་མི་མང་སི་གུན་ལ་ཞུ་ལོན་ཁུར་ཏེ་ཨིན་ནའོ་ཟེར་ཏེ་ཨིན། ཕ་མ་གུན་ལ་ཏེ་ནེ་ཕྲུ་གུ་གུན་རང་རང་ཕྲུ་གུ་གུན་ཐག་བཅད་དེ་ཏེ་ནེ་ཆུ་ཤོད་དི་ནང་ཁད་ན་ཏེ་ནེ་ང་ཞའི་འགོ་པ་ཚང་ཀའི་ང་ཞའི་ཟིམ་མར་མེན་ཟེར་ཏེ་ང་ཞའི་དེ་རིང་ཨེ་ལན་ཅོས་ཏེ་ཨིན། ཏེ་ནེ་ཀ་ཕྲུ་གུ་གུན་ནི་ཕ་མ་གུན་སྟིང་ནེ་གྱོད་ད་མ་ཛད་ད་ཏེ་ནེ་དེ་རིང་ང་ཞའི་ཨི་སོ་ཤལ་མི་ཌི་ཡ་བརྒྱུད་དེ་ཉེ་ཞ་གུན་ལ་ཨིན་ན་ཞུ་ལོན་གུན་ཀལ་ཏེ་ཨིན། ཏེ་ནེ་མདང་དེ་རིང་ང་ཏེ་ནེ་རྒྱ་གར་ཙོགས་གུན་ལ་ཚད་སོང་པ་སང་སྟུ་ཌེནྚ་ཚང་མ་ཆུ་ཊི་སོང་པ་སང་ཏེ་ནེ་ཏེ་ན་བའི་ནང་ང་ན་བོར་ཏེ་ང་ཞའི་པིག་ནིག་ཅོ་སང་ང་ལ་ང་ཞའི་ཏེ་ནེ་ཨི་ཡིད་ལ་ཁུར་ཏེ་ང་ཞ་དེ་རིང་ཨི་ཀ་མཇལ་ཏེ་ཨིན། ཏེ་ཕི་ཡ་ཡང་ང་ཞའི་མི་ཌི་ཡ་པ་ཊིམ་པུ་ར་བོ་ལ་ང་ཞའི་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། ཉེ་ཞའི་ཨི་ཀ་ཝ་རེཇ་ཛད་ཅེས་པ་ལ་ང་ཞ་འགོ་པ་ཚང་ཀའི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཨིན། ཏེ་ནེ་ཡང་ཉེ་ཞའི་ཕྱོགས་ནེ་ཡང་ཀོས་ཆན་འགྲིག་ཨིན་ན་ཏེ་བོ་མེན་པ་ཏེ་ནེ་པུ་ལིས་ཨེཌ་མི་ནིས་ཊྲེ་ཤན་ལ་ང་ཞའི་མ་ཐུགས་རྗེ་ཆེ་ཞུ་ཨིན། ན་ནིང་ཡང་ཁོང་ནེ་ང་ཞ་པེ་ཊྲོ་ལིང་སལ། ཏེ་ན་ཙོགས་ལ་ད་ལོ་ཡང་ང་ཞ་པེ་ཊྲོ་ལིང་བོ་མ་ཟ་རུ་རི་དུག། ང་ཞའི་ཨི་སོ་ཤལ་མི་ཌི་ཡ་བརྒྱུད་དེ་ཉེ་ཞ་དེ་རིང་ཞུ་ལོན་ཕུལ་ཏེ་ཨིན། ཏེ་མེན་པ་ང་ཞ་རང་ཚང་མ་དེ་རིང་ང་ཞའི་རང་ཆུ་ཤོད་ཀ་ཅུ་ཀི་ཨན་ཌར་ཨིན་ན་ཡོད་ཏེ་SHO་ང་ཞའི་ཞུ་ལོན་ཕུལ་ཏེ་ཨིན། ང་ཞའི་ཨི་ཡུལ་ལ་ག་རི་11་ནེ་ཕེད་དེ་སྟིང་ནེ་མ་མང་པོ་ཡོང་དུག། ཏེ་ཕི་ཡ་པེ་ཊྲོ་ལིང་ཅིག་མ་ཟ་རུ་རི་དུག། ཏེ་ནེ་ཏེ་ན་ང་ཞའི་ནམ་བར་དར་ཚང་ཀའི་ཕྱོགས་ནེ་ཞུ་ལོན་ཨིན། ཡང་མང་པོ་ཞུ་ཅེས་མེད་རག། ཝ་ས་ལམ་ཨ་ལེ་ཀུམ། ཇུ་ལེ། ག་ཟུག་ག་ལེ་ཏེ་ནེ་ང་ཏང་སྔོན་མ་ང་ཏང་ན་ནིང་གུན་ནང་ཏེ་ནེ་ཀ་སྐུལ་མ་ཞུས་ཀ་ནེ་ང་ཏང་ང་སུ་གུན་འབྱོར་ཧ་ལ་ལེ་སོང་པ། ད་ལ་ནང་ཏེ་ནེ་ཡང་ང་ཏང་སི་ཟན་ཞུ་ན་ང་ཏང་དབྱར་དུས་སླེབས་སེ་ནོག་སོང་པ། ཏེ་ཟུག་འཇིགས་པ་མང་པོ་ཞིག་དུག། ཏེ་འོ་ནེ་ཀ་ག་ཟུག་གདོང་ལེན་མཛད་ཅེས་ཨིན། ཚོར་ཅེས་ལ་ཏེ་ནེ་ཨི་ཀ་ང་ཏང་ཆུ་ཤོད་དི་ཤ་ཤི་བག་ཨིན་ཡ་ཏེ་ནེ་ཡང་ང་ཏང་གི་རི་སྤང་ཨིན། ཏེ་གུན་ལ་ཏེ་ནེ་ང་ཏང་བུ་མོ་བུ་ཚ་ཟེར་ར་ཙོགས་མ་མང་པོ་ཞིག་ཡོང་དུག་ཟེར་ཁན་ཙོགས་ཚོར་ར་ལ་ནེ། ཏེ་གུན་ནི་ཀ་ག་ཟུག་གདོང་ལེན་མཛད་ཅེས་ཨིན་ཁུག་ཞུ་ཤིན། ཏེ་ན་ཀ་འབྲེལ་ཏེ་ནོ་ནོ་བདེན་པ་ཉེ་ཞ་ཚང་མ་སོ་ཤལ་མི་ཌི་ཡ་ཀ་དག་ས་ས་ནི་ན་ཨིན་ནོག། ན་ནིང་ང་ཞ་སྐུལ་མ་ཕོག་ཨི་ཝིན་ང་ཞའི་ཡུལ་ལ་མི་འདྲ་མི་འདྲ་ཡན་པ་མི་ཡོང་དུག། ཏེ་ན་ཕི་ང་ཞའི་གང་པ་ལང་དེ་རིང་ང་ཞའི་ཨིན་ན་སོ་ཤལ་མི་ཌི་ཡ་བརྒྱུད་དེ་ཉེ་ཞ་ཚང་མ་ མི་མ་མ་ཤེས་ཁན་ཅིག་ཡུལ་ལ་ཡོང་སེ་ལྕགས་རྡོ་ཡོང་འདུག་ཡ་ཕ་ལན་ཅིག་བཙོང་ང་ཡོང་འདུག་ཏེ་མི་འུན་ནི་ཀ་ན་ཆུན་མོ་བོར་ཏེ་ཏེ་ནེ་ཏེ་མི་འུན་ན་ནིང་མ་ན་ང་ཏང་སོ་ཤལ་མི་ཌི་ཡ་ཀ་གཟིགས་སེ་ནི་ནོག། ཏེ་ན་ལྕགས་དུ་ཀན་ནི་ན་མ་འུན་ཉི་མ་ཁོ་ར་ཡོང་སེ་ཏེ་ནེ་ཕི་ཏོག་ག་མག་པ་འུན་རྐུན་མ་ཤོར་ཁན་ནི་ང་ཞ་ན་ནིང་པུ་ལུ་སི་ནི་ཀ་ན་ཏེ་ན་ཨ་ཟུག་ཐོབ། ཏེ་ཙོགས་ལ་ང་ཞའི་ཤ་ཤི་བ་ག་དང་ཀི་ལོ་མི་ཊར་ཀམ་སེ་ཀམ་ཀ་ནལ་ལྔ་དྲུག་བདུན་ང་ཞའི་མེ་ཡང་ཚིག། ན་ནིང་ང་ཞའི་ཆུ་ཤོད་ཡོག་མེ་བག་པོ་ཚིག། ང་ཞའི་མ་ནེ་གོང་ན་མ་ནེ་ཀ་རོ་རོ་ང་ཞའི་ནུག་སན་སོང་། ཏེ་ན་འབྲེལ་ཏེ་ང་ཞའི་ཤ་ཤི་ཟམ་པ་ཟེར་ར་ཙོགས་གི་རི་སྐོར་ཟེར་ར་ཙོགས་ཡ་ཕིཤ་པོའིནཊ་ཟེར་ར་ཙོགས་ཏེ་ཙོགས་སོང་ནི་ང་ཞའི་ཅིག་ཅིག་མ་ནེ་ཚ་ལ་འདུག་འཇུག་ཅེས་མེན། ང་ཞ་གོ་བ་ཚང་ཀའི་ཐག་ཆད་ཆ་ཏེ་ཏེ་ནེ་ཀ་ཨོན་ད་སྤོཊ་པུ་ལུས་ཁྱོངས་སེ་ང་ཞའི་ཇུར་མ་ན་ནན་ཅེས་ཟིན། ཏེ་ནེ་ཏེ་ཕ་མ་འུན་ཏེ་འོ་ཟུ་ན་ས་ང་ལ་ཉེ་ཞ་ཚང་མ་ཡིད་ལ་ང་ཞའི་བཏང་སྟེ་ཏེ་ན་ང་ཞའི་ཡུལ་ལི་ཕྱོགས་ན་ཐག་ཆད་དེ་ནོ་ནོ་ཡ། ཏེ་ན་ཙོགས་ལ་ང་ཞ་རང་གང་པ་མི་མང་ཀུན་ལ་ཡང་ཏེ་ཙོགས་ཚང་མེ་ན་ཉེ་ཞ་ཚང་མེ་རོགས་ཟ་ཏེ་ང་ཞ་ཕྱོགས་སྐོར་ཅོས་སེ་ང་ཏང་ཨི་ཚང་ཨི་དག་ས་ལ་སང་ནུ་ང་ཞའི་ཅོ་ཅུག་ཅེས་མེན་ནོ་ནོ་ཀ་ས། སོང་པ་ཞུ་ཅེས་དོན་དག་པོ་སུ་ཞིག་ང་ཏང་ཀེམ་པིང་ཅོ་ནའིཊ་དང་ལ་ཡིག་སྐྱོད་ཁན་ཏེ་ཚོ་མང་པོ་ཡོང་ཏེ་ཧ་ལ་ལེ། འོ་ན་ལེ། ཏེ་ཚང་མ་ངེ་ཞེ་ད་ཏེ་བའི་ཀ་རག་སྐྱིལ་ས་ལེ་ཁན། ཏེ་ཐག་ཆད་དེ་དེ་རིང་ང་ཞའི་མ་ནེ་ཨིན་ན་མི་ཌི་ཡ་བརྒྱུད་དེ་ང་ཞའི་དེ་རིང་གོ་བ་ཚང་ཀ་ཨིན་ནེ་ཀ་ཡོད་དེ་ནི་ནོ་ནོ། ཐག་ཆད་དེ་ང་ཞ་གོ་བ་ཚང་ཀའི་ཕྱོགས་ན་ཐག་ཆོད་ཨིན། མ་ནེ་ཐག་ཆད་དེ་ང་ཞའི་ཡུལ་ཨིན་ན་ཨི་ཙོགས་ལ་ང་ཞའི་མཚན་ལ་ནའིཊ་བིལ་ཀུལ་ཅོ་ཅུག་ཅེས་མེན་ཡ་ལེ། ཏེ་ན་འོ་ན་འབྲེལ་ཏེ་ཀེམ་པིང་ཡོད་ཀྱག། ཀེམ་པིང་འོ་ནང་དེ་རིང་འདི་སོ་ཤལ་མི་ཌི་ཡ་བརྒྱུད་དེ་ང་ཞའི་ཞུ་ལོ་ནི། སྟུ་ཌེནཊ་ཀུན་ནང་ཏེ་ནེ་ཏེ་བོ་ཏེ་ཀེམ་པིང་འོ་ནི་ཕི་ཡ་ཏེ་ནེ་ང་ཞའི་ཏེ་ན་ཀེམ་པིང་འོ་ནི་ཀ་ང་ཞའི་སོང་སེ་ཟེར་ཅེས་ཨིན། ཁོང་ལ་ནའིཊ་ཟ་ཅུག་སེ་མ་ནོ། ཨིན་ན་ངེ་ཞའི་ཨིན་ཌི་ཡན་ཊུ་རིསཊ་ལ་ཡ་ཀ་བོ་ལ་པར་མི་ཤན་ཡོད་དེ་པར་མི་ཤན་ནི་ཐུ་རུ་མ་ནེ་ངེ་ཞའི་ཏེ་ན་པོ་རང་མི་ཆོག་ཟེར་ཁན་མོ་ང་ཞའི་དེ་རིང་སོ་ཤལ་མི་ཌི་ཡ་བརྒྱུད་དེ་ཟེར་ཏེ་ནོ་ནོ་ཀ་ས་ཇུ་ལེ། གཞུང་སྲིད་གྲ་སྒྲིག་པའི་ཉེ་ཞ་ཙམ་ཞིག་རོགས་ཞུས། དག་ས་ཚུག་པ་ང་ཞ་པུ་ལུས་གུན་ནི་མ་ཧྲན་ཏེ་རོགས་ཅོས། པུ་ལུས་གུན་ནི་མ་ཧྲན་ཏེ་ས་དང་པུ་ལུས་གུན་ལ་ང་ཞ་ཡུལ་ལི་ཕྱོགས་ན་མ་ཧྲན་ཏེ་ང་ཞ་ཁོང་ལ་སཔོརޓ་མཛད་པིན། ཏེ་ན་ཙོགས་ལ་ཏེ་ནེ་ཁོང་ནི་ཡང་པོ་ང་ཞ་ཝོ་ལན་ཊི་ཡར་མ་ཇ་ཝན་མང་པོ་ཆུ་ཤོད་ཡོག་མ་ན་ཡོད། ཆུ་ཤོད་གོང་མ་ན་ཡོད། ཆུ་ཤོད་ཤམ་མ་ན་ཡོད། ང་ཞ་ཨིན་ན་ང་ཞ་རང་ཡུལ་ལི་ས་བི་ཀ་ང་ཞ་མི་བོར་ཏེ་ཡོད། ཏེ་ནེ་ང་ཞ་ཨི་ཙོགས་ལ་ཡང་ཞུ་ལོན་ལེབ་ན་ང་ཞ་པུ་ལུས་ལ་ཇུ་བག་ཤི་ཟེར་ཏེ་པུ་ལུས་སི་རོགས་ནན་ཏེ་ང་ཞ་ཡུལ་ལ་བདེན་པ་ཡུལ་ལི་ཕྱོགས་ན་ང་ཞ་ཡུལ་ལ་ལས་སྒོ་ཧྲུལ་ཅེས་ནོ་ཀ་ས། ང་ཞའི་ཀ་ཆུ་ཤོད་གོང་མའི་ཟུག་ན་མ་རྐྱེན་ངན་ཐོན་མེད་སོང་ནོ། ཏེ་ན་ང་ཤ་ང་ཞ་ཏེ་ན་ཤག་རག་གི་ཨི་ག་ཡོང་སེ་པིག་ནིག་ག་ཡོང་ཁན་གུན་ནི་མ་ན་སྣང་མེད་ལ་ཟུག་ཅོས་སེ་མེ་སི་ཊར་ས་ཆ་ཁན་ཨིན་ཆ་རུ་གལ། ཀམ་སེ་ཀམ་341ཀི་ལོ་མི་ཊར་ཀ་ནལ་ཏ་གོ་མེན་ཊི་ངན་མེ་བག་གུ་ལབ་བག་ན་མ་ཧ་ར་ཇ་གུ་ལབ་སིང་ངི་ཅོ་ཁན་ནི་བག་ནོ་ཧིས་ཊོ་རི་ཀལ་བག་ལེ། ཏེ་བོ་བཞིན་ཏེ་ནེ་ང་ཞ་རང་ཡུལ་པའི་ཕྱོགས་ན་ཏག་རི་བན་300ཀ་ནལ་ཅིག་ཕོ་རེསྚ་ལ་བག་ཏང་ལ་ཏང་སོང་ནོག། ཏེ་བག་བང་ཀ་ལེ་ཁ་ཐུམ་སོང་། ཏེ་ནེ་གྲོང་པ་ཅིག་གཉིས་སི་བག་བིལ་ཀུལ་ལ་ཟུག་སོང་། མ་ན་མེས་ཁེས་ལེ། ཏེ་ནེ་ཧོ་ད་ཀ་ཀ་ན་ཏེ་ཁོ་རི་ཟོརྚ་ཡོད་པིན་ཀ་རི་ཏེས་ཀ་ཏོ་ཏེ་རི་ཟོརྚ་བོ་ཀ་ཏོ་མེ་ཞིན་པིན་ན་ཀ་རོ་རུང་ཀ་འུས་མེ་ནོག་སན་ཧོ་ན་ཚ་མ་ཏེ་བོ་བ་ཅ་ཡི་སོང་ཙོག། ཕ་ཡར་བེར་གེ་ཏི་ག་རི་ལེབས་སེ་ཏེ་ཆུ་མེ་རྒ་ག་ཡན་ཙོག། ཨབ་སུས་ཏེ་བོ་རག་པ་ང་ཞ་མེ་སི་ཊར་ཆ་ཅིག་ང་ཞ་ལེབ་ཡ་ལེ་ཆུ་གོང་མེ་གོ་བ་མེ་མ་སང་མ་ཡོད་པིན་ན་ཀ་གཞུང་བག་ནང་རོཌ་མེད་ཅེས་པོ། ཕ་ཡར་བེར་གེ་ཏི་ག་རི་ནང་པོ་ཆ་མེན་མེན་ན་མ་ན་ཨ་དེ་སི་ཟི་ཡ་ད་ང་ཏང་ཀ་བོར་ཆོ་ལ་ཡིན་ཆ་ཏེ་ཧ་ལ་འདུག། ཏེ་ཕི་ཡ་དག་ས་ནོ་ནོ་མན་ཛུ་རི་མོར་ཀ་ནེ་ས་བི་པིག་ནིག་ད་མ་ནེ་བིལ་ཀུལ་ས་རི་ཡ་ཏན་མ་ནེ་ཉན་མེད་ནོག་ལེ་ཆོ་ལ་མ་ནེ། ཏེ་ཌི་སི་སཱ་ཧེབ་ནང་ང་ཞ་ཐུག་པིན་ནང་ཁ་སང་ཇག་གུན་ལེ། ཕོ་རེསྚ་ཌི་ཨེཕ་ཨོ་ཌི་ཨེཕ་ཨོ་སཱ་ཧེབ་ནང་ཐུག་པིན། ཁོང་ནི་སང་ཁོང་ཏང་ན་ཨ་ཟུག་གི་ཀ་ནུ་ནི་ཨ་ཟུག་གི་ཀ་ཅི་ཆོག་གོ་ཤེས་ཡོད་ཁན་པོ་ཇ་ག་ཇ་ག་བོརྜ་ཏང་སེ་ཏེ་ན་ཚང་ལ་འདུག་མི་ཡན་ཟེར་ཁན་ཏེ་ནེ་པར་མི་ཤན་མེད་པ་ཨེ་ལའུ་མི་ཆོག་ཟེར་ཁན་ནི་ཨ་ཟུག་པོ་ཁོང་ནི་ཐག་ཆད་དེ་ནི་ཡ་ལེ། ཏེ་ནེ་ཏེ་ན་ང་ཞ་ཞུས་པིན་གི་ངན་མེ་ནི་ལྕང་མ་ཏང་ན་ཤིང་ངི་ཕི་ང་ཏང་ཡང་ལྕང་མ་ལྕགས་ཐབ་བིའུ་ཊི་ཕི་ཀེ་ཤན་ནི་ཕི་མེན་ཏོག་ཏབ་ཅེས་པར་ཅོ་ཅེས་ཏེ་ཟུག་གི་ཏ་རི་ཀའི་ཀ་ཏོ་ཅོ་ན་ཟེར་པ་སང་ན་ཁོང་ནི་ཏེ་ནེ་ཡུལ་པ་ནང་གོ་བ་ཐང་ཀ་ན་སྟུན་ཏེ་ང་ཏང་ག་ཟུག་ཞིག་ཅོ་གོ་འདུག་ཟེར་ཁན་ནི་པ་ལན་མོ་ང་ཏང་ཅོ་ཟེར་ཏེ་མོ་ཅོ་ཟེར་ཅོན་མོ་ལ་རག་པ་ཡ་ལེ། ཏེ་ཏ་རི་ཀའི་ཆ་ན་ཏེ་རེ་མེག་ཆག་པ་མ་ན་ད་འདི་ཧ་ལ་ཏེ་ཀ་ཀ་ཏོ་ལུས་ན་ཅིག་ད་ནོག་སན་ཆེ་ཟས་པོ། གཉིས་པ་ཁྱིམ་ས་ཕངས་སེ་སོང་སེ། འདི་ན་ཡུལ་པ་འོན་ཀྱང་དེ་པིག་ནིག་ཡོང་ཁན་ཁྱིམ་ས་འདུག་ཁན་མ་ནོག་པ་ནོ་ནོ། ཀམ་སེ་ཀམ་ཉེ་ཞ་པིག་ནིག་ག་སྐྱོད་དེ་ན་ཉི་མ་བཞུགས། ས་ལ་ལོག་སེ་ཁང་པ་སྐྱོད་ན་ཉེ་ཞ་མཉམ་པོ་དེ་ཀ་བིང་ཁན་ནི་ཁྱིམ་ས་སང་མ་ད་ བུ་རི་བུ་རི་རིག་ན་ཡ་ཐེ་ལ་རིག་ན་ཏང་སེ་ལོག་སེ་ཁྱེར་རེ། ཏེ་ཇ་གེ་ཀ་ས་ལོག་ཀ་བའི་ཀ་ཁྱིམ་ས་ཇ་མ་ཅོས་སེ་ཕང་ཁྱེར་རེ། ད་ཏོ་མེན་ན་ནི་ཡུལ་པོ་ཁོ་རང་མ་ནེ་ཆེན་མོ་ཁྱིམ་སེ་གུ་དམ་ཞིག་གྱུར་རག། ཏེ་ཕི་མ་ནེ་ཞུ་བ་ཏེན་ན་ཨིན་ཙུག་ཟད་མ་གོས། ཏེ་དག་ས་ཡི་ཀ་སྤེ་ར་མ་བིང་ཏུ་ཅིག་ཨིན་ནོག་ཁས་ཀར་ཆུ་ཆོད་ཏེ་ཡ་ཟུག་པོ་ལེ། ཨི་ཟུག་ཇ་ག་རྡེ་མོ་ཨིན་ནོག་ཧི་ལི་ཨེ་རི་ཡ་ཨིན་ནོག་པ་ཡ་ལེ། ཏེ་ན་མ་ནེ་རི་སེམས་ཅན་མ་ནེ་མང་པོ་ཡོད་ཀྱག། ཏེ་བོ་ལ་ངོ་ཡི་ཁྱིམ་ས་ཕངས་སེ་སོང་སེ་ར་བ་ཏེ་ཤུ་གུ་ནང་ཏེ་ཟུག་ན་ར་བ་རོ་བེ་ཕངས་སེ་ཆ་ན་ཏེ་བོ་འཛོ་སེ་ནོག་སན་ལེབ་ཆ་སེ་ཁ་ཏ་ར་དུག། ཏེ་ཕི་མ་ཏེ་བོ་ང་ཞ་དག་ས་གོ་བ་ཚང་ཀེ་ཐག་ཆད་དེ་ཨིན། ཀི་པུ་ར་མ་ནེ་དུ་ཅིག་ཟེར་རེ་ང་ཏང་སྟོང་སར་ཟེར་རེ་ཡ་ཤ་ཤི་ཟེར་རེ་ཨི་གི་རི་སྤང་ཟེར་རེ་ཏེ་བོ་ནི་ང་ཏང་མ་ནེ་པིག་ནིག་ག་ཟུག་པོ་ཅོ་ནང་ཉི་མ་སྐྱོད་ནང་ཚང་ལ་ལོག་སེ་སོང་སེ། ཀ་ལི་ཡར་ཅོས་སེ་ངེ་ཞ་ས་ཕ་ཡི་ན་ཡང་པོ་བཞུགས་ཟེར་ན་སྐྱོད་མེད་ན་མ་ནེ་མ་སྐྱོད་ན་མ་བེ་ཊར་ཨིན་ནོག། ང་ཏང་ཨི་རུ་ཨིན་ཝ་རོན་མེནཊ་བཙོག་པོ་ཆ་སང་ཏེ་བོ་ང་ཏང་སྐྱོད་མིན་བསམ་སེ་ང་ཏང་ལས་ཅོ་གོ་ཤེས་པོ་ལས་འགུལ་ཅོ་གོ་ཤེས་པོ་མ་ཟ་རུ་རི་དུག་ཡ་ལེ། ཏེ་ན་མ་ནེ་མི་ཞུ་ནོག།